ዳለ ዲበ ህሌኩም ሰላመትነ ትከበቶ ሓይሳም ወሓይሳት መተቅብላትና አክባር ለሰዓት እግል ንቀድምቱ። ከእሰልፍ ለዐባይ ርእሱ። ሜርሐት ናይለ ትፈናተያ ድወል መናሰበት 35 ዒድ ሕርየት ኤረትርያ ዲብ ሸዐብ ኤረትርያ ወሕኩመቱ ልእኮታት አሰናይ ነደው። እት መዲነት ደቀምሐሬ እብ መናሰበት ዒድ ሕርየት ብድረ ሰዓይ ሕበር ገብአት። ዲብ አቅሊም ዐንሰባ መዳኒት ዒድ ሕርየት እብ ነያረት እግል ልግባእ ክምሰል ታማ ተአመራ። አሜሪካ ስታት ሕኩመት ኢራን ሐምስ ሽሩጥ እንዴ ቀደመት በሊስ ሀበት እቱ። ጀምሁርየት ቻይና ዲብ ክል ሖል 17 ቢልዮን ዶላር ለዐሉ ፈርያት ሐርስ አሜሪካ እግል ትትዛቤ ክምሰልቱ አትአመረት። እብ ሰበብ ህጁማት እስራኤል ዲብ ልብናን ለሞተው አንፋር ሐድ 3000 ክምሰል በጽሐው ተሐበረ። አርእስ አክባር ታብዐኩም፣ አዜ ዲብ ተፋሲሉ ንትዐዴ። ሜርሐት ናይለ ትፈናተያ ድወል ወሕኩማት እብ መናሰበት 35 ዒድ ሕርየት ኤረትርያ ዲብ ሸዐብ ወሕኩመት ኤረትርያ ልእኮታት አሰናይ ነድአው። ርኢስ ጀምሁርየት ምስር ዐብደልፈታሕ አልሲሲ ወርኢስ ጀምሁርየት ጋና ጆን ድራማኒ መሃማ፣ ርኢስ ጀምሁርየት ፈረንሳ ኢማኑዌል ማክሮን ወዓም ሓክም ርዘቅ አውስትራልያ ሳም ሞስቲ ዲባ ነድአው ልእኮታት እግል ርኢስ እስያስ አፈወርቂ ዓፍየት ታመት ወኤረትርያ ወሸዐበ ህዬ ሰላም ወመትቀዳም ተምነው። ለሜርሐት ዲብ እብ ስሞም ወስም ድወሎም ወሕኩማቶም ለነድአወ ልእከት ዕላቀት ኤረትርያ እግል ትጠወር ምራዶም ክምሰልቱ አከደው። ርኢስ ዐብዱልፈታሕ አልሲሲ እንደ አትለ ፍንጌ ኤረትርያ ወምስር ዲብ ትጠወር ለመጽአት ዕላቀት ተእሪካይት ትርድት እንደ ሐመዳ፣ እበ ትገብእ ጎማት ወመዓወነት ሕበር እግል መንፈዐት ክልኦት ለሸዐብ ለአከድም ለትፈናተ መጃላት ናይ ሕበር አህምየት ዲበ ቡ ቅደይ እተ ትወቀለት ደረጀት ክምሰል ባጽሕ ዳምን ክምቱ ሸርሐ። ወዚረት ካርጅየት ፊሊፒንስ ተሬዛ ላዛሮ እብ ጀሀታ፣ እት ወዚር ካርጅየት አሰይድ ዑስማን ሳልሕ ከም እለ ለትመስል ልእከት ነድአት። እት መዲነት ደቀምሐሬ ሰባትና ደማነትና እበ ትብል ስቅራት ለአትነዘመ ናይ ሕበር ሰዐይ ወጅግረ አትሌቲክስ ዲብ ዮም 19 ማዩ ሰርገላ። እትሊ መናሰበት 35 ዒድ ሕርየት እብ ፈርዕ መፎድየት ርያደት አቅሊም ግብለት ወእዳረት ምዴርየት ደቀምሐሬ ለአትነዘመ በርናምጅ ሸዐብ ብዙሕ ወ150 መትባድረት ሻረከው። እብ አሳስ ናይለ ረተበ ጅግራ አዋልድ እብ ደረጃተን ናይ 3000 ወ10000 ምትር፣ ውላድ ተብዕን ህዬ ናይ 5000 ወ10000 ምትር ሪም ገልበበው። ዲብ ደንጎበ ተጃርብ ለቦም አትሌታት ዐድነ ዲበ ለሻረከው ዲቡ ናይ 10000 ምትር ምን አዋልድ አወላይት ኦሎምፒካይት አትሌት ናዝሬት ወልዱ፣ ምን ናዲ ጋሽ ባርካ ካልኣይት ናጽነት አማንኤል፣ ምን ናዲ ግብለት ወሳልሳይት ስምረት መርሃዊ እብ ብሕታ ክምሰልሁመ፣ ምን ውላድ ተብዕን ናይ 10000 ምትር ጅግረ አወላይ ዮቤል ዘርኢት ወእብ ብሕታ ካልኣይ ተክለሃይማኖት ብርሃኔ ምን ናዲ አቅሊም ግብለት ወሳልሳይ መጎስ ሹማይ ምን ናዲ አቅሊም ግብለት እንዴ ገብአው ተዐወተው። ርኢስ ፈደሬሽን አትሌቲክስ አቅሊም ግብለት መምህር ሙሴ ከበደ ዲበ ለአስመዐ ከሊመት፣ ዒድ ሕርየት እብ ነያረት እግል ልትዓየድ ቀደም ሐምስ ሰነት መባደረት ሙዴርየት ደቀምሐሬ ለአንበታ ክምሰልቱ እንዴ ሸርሐ፣ ምነ ሐልፈየ ሰለስ ሰነት እንዴ አንበታ እብ ደረጀት አቅሊም እንዴ ትወቀለ ወጠንያይ ፍረቅ አትሌቲክስ ሻርክ ዲቡ ጋብእ ክምሰል ሀላ ወልተላሌ ክም ሀለ ሐበረ። ሙዲር ምዴርየት ደቀምሐሬ አሰይድ የማነ አበራ እብ ተረቱ፣ ለበርናምጅ ፍንቱይት ክምሰልቡ እንዴ ሐበረ፣ ዶር እግል ለአግደው ሐመደ። ሙዲር ዓም ቅስም ዓዳት ወርያደት አቅሊም ግብለት አሰይድ አብርሃም ዮሐንስ ህዬ፣ ፈደሬሽን አትሌቲክስ አቅሊም ክምሰልሁመ ወጠንያይ አንድየት ወለበርናምጅ እግል ልግመል ወእግሉ ለወደው ጅህድ ሐመደ። 35 ዒድ ሕርየት ኤረትርያ ሰባትና ደማነትና እበ ትብል ስቅራት እብ ደረጀት አቅሊም ዐንሰበ መዳሊት ካፊ ክምሰል ገብአ እግሉ ሸርሐ። ተፋሲል ናይ እሊ ከበር ሓምድ አቡበከር እግል ልቀድሞ እግልናቱ። 35 ሰነት ዒድ ሕርየት ሰባትና ደማነትና እበ ትብል ሰቅራት፣ እብ ደረጀት እቅሊም ዐንሰበ መዳሊት ካፊ ክም ገብአ፣ ርኢስ መመቅረሐይት ልጅነት ዓያድ አሰይድ ስራጅ ሐጂ ሸርሐ። ለእትሊ ወክድ እሊ እንቡት ለሀለ ወእተ ተልየ አምዔላት ለልትቀደም በራምጅ ናይ ዓዳት ወዘመናይ ጅግራ ርያደት፣ ሳምን ሕርየት ደረሰ፣ ካርኒቫል፣ ዳሳት ማዕያም፣ ክምሰሌሁመ ዕፈ ሸዋርዕ ወሰሚናራት ክምሰል ሸምል እሸሬሕ፣ እብ ደረጀት ሙዲርያትመ ሕድ ለሸቢህ በራምጅ ክምሰል ገብእ ሐበረ። እለ ካብረት አምዕል እግል ትትነየር መአሰሳት ደያናት ወናይ ሕኩመት ድዋራተን ሰርግየ ወለአገምለ ክም ሀለየ ተአመረ። አሰይድ ስራጅ ደንጎባ፣ ሸዕብ እት ለትፈናተ አውካድ ወዱይ ለሀለ ወራታት እግሉ ሐመደ። ዒድ ሕርየት እብ ደረጀት እቅሊም ዐንሰበ እት ዮም 23 ማዩ እት መዲነት ከረን እግል ልግበእ ክምቱ ለትረከበት ሐብሬ ተአፍህም። ውዛረት ሐርስ ሽፍር ጠቢዐት ዲብ ረዘቆት እተይ ዶር ክምሰል ሀለ እግሉ ተሐበረት። ዲብ ክለ ወጠን ለህለው ሐረስቶት መትነፍዐት ናይ እሊ ዲብ ዐድ ምን ተራሪፍ ዓሳ ወሀረሞ በሐር ለልሰነዕ ሽፍር ጠቢዐት እግል ልግቦ ጅህድ ገብእ ክምሰል ሀለ ዕላቃት ዓማ ውዛረት ሐርስ ሐበረ። እሊ እብ መዓወነት ውዛራት ሐርስ ወርዝቅ በሐር ልዳለ ለሀለ ሽፍር ጠቢዐት ዲብ ክሉ ምዴርያት እንዴ በጽሐ፣ ተቅይር ዲብ ለሐብር ፍሬ ሰኒ ለሀይብ ክምሰል ሀላመ ተአከደ። ዲብ አቅሊም ምግብ ለህለው ሐረስቶት ልትነፍዖ እቡ ሰበት ህለው፣ ዲብ በርከት እተይ ዶር ሰኒ ቀድም ክምሰል ሀላ፣ በዐል መቅደረት ብቅል አሰይደ አባዲት ዐንደማርያም ሐበረት። ምን መትነፍዐት ሽፍር ጠቢዐት ሐረስታይ ዳንኤል ግርማይ ዲብ ሀበዩ ረአይ፣ ሽፍር ፌሻይ ዲብ ወራታት ሐርሶም ለሰዴ ክምሰልቱ እንዴ ሸርሐ፣ አግደ ዲብ በርከት እተይ ወዳፍዖት ባልዒን ለሰዴ ሰበትቱ ሐረስቶት እብ ዋጅብ እግል ልትነፍዖ እቡ ትፋና። ውዛረት ሐርስ ዲብ ደንጎባ፣ ዲብ ክለ ወጠን ለህለው ሐረስቶት እሊ እተይ ለወስክ ናይ ጠቢዐት ሽፍር ዲብ ባካቶም ምነ ሀላ መክተብ አው ህዬ ንቅጠት ሐርስ እግል ልርኮቡ ክምሰል ቀድሮ ሸርሐት። እት መዲነት ባጽዕ ለሀላ ማስናዕ ስናዐት ሽፍር ጠቢዐት ፌሻይ ዐብዱር፣ ዲብ ወሬሕ ሐድ 70,000 ሊትሮ እግል ለአፍሬ ክምሰል ቀድር ተቃሪር ውዛረት ርዝቅ በሐር ለአፍህም። አንፋር መሕበር ተዓውን አወላይት ደውረት ክድመት ወጠን እብ መናሰበት ዒድ ሕርየት ዲብ ሐንቴ ውሕደት እጅትማዕያይ መሐደሮ አቅሊም ምግብ መራዕየት ለትገብእ እግሎም ሰዳይት ወደው። እተ ዲብ ዮም 17 ማዮ እግል ራብዓይት ኢነት ለገብአ በርናምጅ ዲብ ሐረት ናይላ ውሕደት ነዳፈት ኬዋ ወብዕድ ወራታት ወደው። ዲባ እብ ጽባጥ ዓዳት ለአተለ በርናምጅ መመቅረሐት መሕበር ዲባ አስምዐወ ከሊመት፣ ሰዳይት ግድዓም መስኡልየት ክል መዋጥን ሰበት ተ፣ ሕድ ለአሸብህ በርናምጃት እግል ልትሐሰብ እለ አትፋቀደው። መስኡል ውሕደት አትሐደሮት እጅትማዕየት አቅሊም ምግብ አሰይድ ክፍሎም ተክሌ ተክኤ፣ እብ አንፋር መሕበር ተዓውን አንፋር አወላይት ደውረት ክድመት ወጠን ለትገብእ ሰዳይት ሐቆለ ሐመዳ፣ ብዕዳም መዋጥኒን እግል ልትለዋ አትፋቀዳ ወተሐሰባ። እት ምዴርያት ምግብ ደንካልያ ለሳደፈት ብቆት ነድ ዲብ ማል ደማር አጅሬት። ዲብ እዳረት ደዋይሕ አፋምቦ ምዴርየት ምግብ ደንካልያ ዲብ ዮም 13 ማዮ ሐቅ አዝህር ለሳደፈት ብቆት ነድ ዲብ ዐፍሽ ደማር ክምሰል አጅሬት ወኪል ኤሪና ሐበራ። እባ ምን መአሰሰት ሐቴ ለአቀንጸት እሳት ዲብ ሐድ 20 መአሰሰት ወቤት ሰከን ከሳር ክምሰል አጅሬት በዐል መቅደረት ተሕቂቅ መርከዝ ፖሊስ አሰይድ ሊባኖስ ብርሃኔ ሸርሐ። ሰበብ ለብቆት አስክ እለ ዲብ ተሕቂቅ ክምሰል ሀላ እንዴ ሐበራ፣ አብያት እብ ዕጨይ ሰበት ልሸቀ ወለትቃረበ ሰበቱ ለነድ ዝያድ ክምሰል ኬልመዩ አትአመራ። ቃኢድ ሳልሳይ መርከዝ ፖሊስ ናይብ ተለንተ ተክለማርያም ተኬ እብ ጀሀቱ፣ ለሓለት ስድት ክምሰል ዐለት እንዴ ሸርሐ፣ ለነድ ዲብ መራቀበት እግል እቴ እብ ሸዐብ ወዴሽ ለትረአ መሰባል ሐመዳ። ከበር ርያደት። ዲብ ጋና ዲባ ገብአት 24ይት ብድረ አትሌቲክስ ሻምፕዮን አፍሪቅያ 2026 እብ ገበይ ኦሎምፒካይ አትሌት ዳዊት ሰዕሬ ኤረትርያ መዳልየት ደሀብ ሰርጌት። አትሌት ዳዊት ማለ ሰንበት ዐባይ ዲብ መዲነት አክራ ዲባ ገብአት ናይ 5000 ምትር ብድራ እባ ለልትሐመድ በቅዐ አወላይ እንደ ገብአ መዳልየት ደሀብ ሰርጋ። ዲብ እለ ናይ ደንጎባ ብድራ አትሌት ዳዊት ዲብ ናይ ደንጎባ 200 ምትር እበ አርአያ ሸፋገት ካልኣይ ወሳልሳይ ለፈግረው ውላድ አቶብያ ወኬንያ እንደ ባድራ እብ 13 ደቂቀት 16 ሳነይት ወ2 ሳንየት ንኢሽ ተዐወታ። እብሊ ህዬ ኤረትርያ ሐቆ 12 ሰነት ዲብ ብድረ ካልኣይት መዳልየት ደሀብ ስርግት ህሌት። ኦሎምፒካይ አትሌት ንጉሰ አምለሶም ዲብ ሰነት 2014 ዲብ ሞሮኮ ዲበ ገብአት ናይ 10,000 ምትር ብድረ እግል ዐድና ናይ ሰልፍ መዳልየት ደሀብ ክምሰል መንሐያ ለልዘከር ቱ። ከሓይሳም ወሓይሳት መታቅብላትና አስክ እለ ለቀደምናሁ አክባር ቀበት ዐድ ቱ ለዐለ፣ ሐቆ ለመትዐደይት እብ አክባር ካርጅ እናቅብለኩም ቱ። አሜሪካ ስታት ሕኩመት ኢራን ሐምስ ሸርጥ እንደ ቀደመት በሊስ ሀበት እቱ። እብ አሳስ እሊ፣ ርኢስ ዶናልድ ትራምፕ ዐዱ ዲብ ኢራን እብ ሸፍላ ጀሬት ደማር ሰዳይት ክምሰል ኢትደፌዕ ወጽቡጥ ለሀላ ማል ኢራን ክምሰል ኢጠልቅ፣ ኢራን ህዬ 400 ኪሎ ግራም ለጠወረ ዩራኒየም አስክ አሜሪካ እግል ተዐዴ፣ ክምሰልሁመ ሐተ መአሰሰት ነወውየት ሌጠ እግል ትምለክ ለቡ ሽሩጣት ሐርብ ቅዱም ሀላ። ሕኩመት ኢራን አስክ እላ እግል እሊ ሽሩጣት ሐዲስ ዲብ ለሀበቱ በሊስ ረስሚ ምንመ ኢሀላ፣ እግል ትትከበቱ ለህሌት መቅደረት ላተ ሕድት ክምሰልተ ወግም ሀላ። ጠለባት ክልኢተን ለድወል ዲብ ውፋቅ ለልአባጽሕ ወእግል ለአብጽሕ ለቀድር ክምሰል ኢመስል ለአሸርሐው ተቃሪር፣ እብ ድግማን ዲብ ሐርብ እግል ልእተያ ለህሌት መቅደረት ዲብ ዘይድ መጽእ ክምሰል ህሌት ቱ ለልሸረሕ። ርኢስ ትራምፕ፣ ኢራን ጠለባት አሜሪካ እንደ ትከበተት ዲብ ፈዓልየት ምን ኢተርጅም፣ ዲብ ከሳር ዐባይ ለሰብብ ህጁማት ክምሰል ጀሬ ቱ ለሐዝር ለሀላ። ኢራን እብ ጀሀታ፣ እግል ህድግ ዱሊት ምንማታ፣ እብ ጨቅጥ ወአትፋርሆት አሜሪካ ዲብ ወጠንያይ መሳልሐ ተእሲር ለሰብብ ህድግ ዲፕሎማሲ ክምሰል ኢትወዴ ተሐብር ህሌት። ጀምሁርየት ቻይና ዲብ ክልሖ ለ17 ቢልዮን ዶላር ለዓሉ ፈርያት ሐርስ አሜሪካ እግል ትዛቤ ክምሰልቱ ትሸርሐ። ለበርናምጅ ፍገሪት ናይላ ሜርሐት ክልኤ ለደውለት ዲብ ዮም 14 ማዩ ዲብ መዲነት ቤጂን ለወደው ህዱግ ክምሰልቱ ተሐበራ። እምበል እሊ ቻይና ወራታት ሸሪካት አሜሪካ ላቱ ቦይን ላቱ ጥያራት እግል ትዛቤ ክምሰልታመ ሸርሐ። ርኢስ ዶናልድ ትራምፕ ወርኢስ ሺ ጂንፒን ዲብ መዲነት ቤጂን ዲበ ወደው ህድግ ፍገሪት ክምሰል ዐለት እግሉ ሕቡራም ዐለው። ጅግራ ጂኦሲያሰት፣ ክላፍ ትጃረት አሜሪካ ወቻይና ዲብ ወራታት ትጃረት መደረት ዐባይ ክምሰል ሰበባቱ ለልትሀደግ። ዲብ ሰነት 2022 ሐድ 700 ቢልዮን ዶላር ዲብ ክልሖል መትባዳል ተጃረት ናይ ክልኤ ለደውለት ዲብ ሰነት 2025 ህዬ ሐድ 400 ቢልዮን ዶላር ክምሰል ከረ ተቃሪር ለአፍህም። እስራኤል ምን መአንበት ወሬሕ ማርስ ዲብ ልብናን እበ ትወዲ ለህሌት ህጁማት ናይ ለትቀተለው አንፋር ዕልቦም ዲብ ሐድ 3000 ክምሰል በጽሐ ተቃሪር ውዛረት ዓፍየት ልብናን ሐበረው። ዝያድ 70 ምእታይት ምነ እረይ ጋብኣም ለህለው ህዬ አንስ ወአጀኒት ክምሰልቶም ወመደንይን ለብእቶም ክምቶምመ ተቃሪር ሸሬሕ። እምበል እሊ፣ እበ አስክ እላ ለአተላለ ለሀላ ፊራሮታት ዐስከርየት ዝያድ 9200 ልጃርሖ ዲብ ህለው፣ ዝያድ 1.2 ሚልዮን ክምሰል ሸዕተረው ተአመረ። እስራኤል አብጠሮት ዘብጥ ፈዓል እግል ልግባእ ለበጽሐተ እትፋቅየት እንዴ ኬደት፣ ዲብ ልብናን ወዲ ለህሌት ህጁማት እፊሕቱ ክምሰል ህሌት ተቃሪር ዲብ ሸርሕ፣ ፍንጌሀን ገብእ ለሀለ ህድግ ዲፕሎማሲ አስክ እላ ፍገሪት ክምሰል ኢትረከበት ምኑቱ ለልትሀደግ። ከሓይሳም ወሓይሳት መታቅብላትና አክባር እንዴ ነአትምም፣ አርእስ አክባር እንዴ ደገምና እግል ንሳረሕ። ሜርሐት ለትፈናተ ድወል እብ መናሰበት 35 ዒድ ሕርየት ኤረትርያ ልእኮታት አሰናይ ነድአው። እት መዲነት ደቀምሐሬ እብ መናሰበት ዒድ ሕርየት ጅግረ ሰዓይ ወብድረ አትሌቲክስ ገብአት። ዲብ አቅሊም ዐንሰባ መዳሊት በራምጃት ሕርየት ተማ። አሜሪካ እግል ስታት ሕኩመት ኢራን ሐምስ ሽርጥ እንዴ ቀደመት በሊስ ሀበት እቱ። ጀምሁርየት ቻይና ዲብ ክል ሖል 17 ቢልዮን ዶላር ለዐውሉ ፈርያት ሐርስ አሜሪካ እግል ትዛቤ ክምሰልቱ ሸርሐት። ወእብ ህጁማት እስራኤል ለአትቀተለው ውላድ ልብናን ሐድ 3000 ክምሰል በጽሐው ተሐበረ። ከሓይሳም ወሓይሳት መታቅብላትና ናይለ ሰዓት እለ አክባር እትለ አትምማም ህሌነ። እሌላት ዒድ ሕርየት በኪታ ዲብ እምብል ህዬ ናይ ዮም ምሴት በርናምጅ ዲብ ነዐዴኩም።